ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུན། སྐྱོད་པ་ད་དེ་རིང་ང་ཏང་ཏེ་ནེ་སྐུ་མདུན་ཡིད་བཞིན་ནོར་བུའི་ཞབས་བརྟན་ཏེ་ནེ་རྒྱལ་བའི་ཞབས་བརྟན་དེ་རིང་ང་ཏང་ཏེ་ཟུག་གོ་ཐེངས་གསུམ་པ་བོ་ཞུ་ཅེས་ནོག། སྐྱོད་པ་ད་གསུམ་པ་བོ་དེ་རིང་ང་ཏང་ཡི་ཀ་ནེ་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི། སྣང་བ་འགྲོ་ཁམས་རྒྱ་མཚོར་རྟག་རྩེན་པའི། ཕན་མཛད་སྟོབས་བཅུ་མངའ་བ་ལྷ་ཡི་ལྷ། རབ་འབྱམས་དུས་གསུམ་རྒྱལ་བ་ཐམས་ཅད་ལ་ཞུས་ཏེ། ཏེ་ནེ་ང་ཏང་བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། གཞན་དོན་ལྷུན་གྱིས་འགྲུབ་པར་བྱིན་གྱིས་རློབས་ཞུས་ཏེ། ཏེ་ང་ཏང་ཚིག་བརྒྱད་པོའི་ཀ་ང་ཏང་ཞུ་ཅེས་ནོག། སྐྱོད་པ་ང་ཏང་བདག་ཅག་གདུང་ཤུགས་དྲག་པོས་གསོལ་འདེབས་ན་ཞུ་ཁན་བོ་མདང་ནེ་ཞུ་ཁན་ཙོགས་ནོག་ག་ལ། སྐྱོད་པ་ད་ང་ཏང་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི་ཞུ་ཁན་བོ། ད་སྐྱོད་ཇུ་ཏེ་ནེ་ང་ཏང་དེ་རིང་ཨི་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི་ཞུ་ཁན་ནི་ཀ་ནེ་ཏེ་ནེ་ང་ཏང་སྐུ་མདུན་ཡིད་བཞིན་ནོར་བུ་ཏེ་ནེ་སྐུ་ཚེ་བརྟན་ཅེས་དང་ཏེ་ནེ་ཁོང་གི་ཏེ་ནེ་ཐུགས་ཀྱི་བཞེད་དོན་མཐའ་དག་འགྲུབ་ཅེས་སི་ཕིའ་ཏེ་ནེ་ང་ཏང་སུ་གསོལ་བ་བཏབ་སྟེ་ནོག་ཞུ་ན། ཏེ་ནེ་ང་ཏང་དེ་རིང་ཏེ་ནེ་སངས་རྒྱས་ཐམས་ཅད་ལ་ཏེ་ནེ་ང་ཏང་སངས་རྒྱས་ཐམས་ཅད་ལ་ང་ཏང་གསོལ་བ་བཏབ་པ་མཛད་དེ་ནོག་ལ། ད་སྐྱོད་པ་མདང་ནེ་ང་ཏང་ཀ་བོ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ཁན་བོའི་ཏེ་ནེ་སྐུ་མདུན་སྐུ་ཚེ་བརྟན་ཅེས་དང་ཐུགས་ཀྱི་བཞེད་དོན་ཐམས་ཅད་འགྲུབ་ཅེས་སི་ཕིའ་སུ་གསོལ་བ་བཏབ་སྟེ་ནོག་ཞུ་ན། མདང་ནེ་ཞུ་ཁན་ཙོགས་ནོག། ངས་ཡང་བསྐྱར་ཞུས་ཟིན། ཀ་བོ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ཁན་བོ་ཁྱེར་ཏེ་ན་ཏེ་ནེ་ང་ཏང་དངོས་དང་བརྒྱུད་པའི་དྲིན་ཅན་རྩ་བའི་བླ་མ་རྣམས་མ་ཏེ་ནེ་ང་ཏང་སྐུ་མདུན་སྐུ་ཚེ་བརྟན་ཅེས་སི་ཕིའ་ཏེ་ནེ་ང་ཏང་གསོལ་བ་བཏབ་སྟེ་ནོག་ག་ལ། རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ཁན། ཏེ་འོག་ནེ་ཏེ་ནེ་ང་ཏང་ཆོས་དབྱིངས་ཀུན་གསལ་ཁྱོན་དང་མཉམ་འཇུག་པའི་ཞུ་ཁན་བོའི་ཁྱེར་ཏེ་ན་ཏེ་ནེ་ང་ཏང་བླ་མ་ཏེ་སྟིང་ནེ་ཡི་དམ་ཞུ་ནོག་པ། ཡི་དམ་གྱི་ལྷ་ཚོགས་པ་ཏེ་ནེ་ང་ཏང་གསོལ་བ་བཏབ་སྟེ་ནོག། སྐུ་མདུན་སྐུ་ཚེ་བརྟན་ཅེས་དང་ཐུགས་ཀྱི་བཞེད་དོན་འགྲུབ་ཅེས་སི་ཕིའ། ད་ཏེ་འོག་ནེ་དེ་རིང་ང་ཏང་སངས་རྒྱས་ལ་གསོལ་བ་བཏབ་སྟེ་ནོག་ག་ལ། བླ་མ་ཡི་དམ་སངས་རྒྱས་ཏེ་ནེ་ང་ཏང་ཆོས་དགེ་འདུན་ཏེ་ནེ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཟེར་ཏེ་མདང་ནེ་ངས་ཞུ་ཁན་ཙོགས་རིམ་པ་ཅོས་སེ་ཡོང་ནོག་ག་ལ། འོ་ཏེ་ཙོགས་ས་ད་དེ་རིང་ང་ཏང་གསོལ་བ་བཏབ་ཅེས་པོ་སངས་རྒྱས་ལ་གསོལ་བ་བཏབ་སྟེ་ནོག་ག་ལ། ཀ་བོ་སྐུ་མདུན་རྒྱལ་བ་ཡིད་བཞིན་ནོར་བུ་སྐུ་ཚེ་བརྟན་ཅེས་དང་ཐུགས་ཀྱི་བཞེད་དོན་ལྷུན་གྱིས་འགྲུབ་ཅེས་སི་ཕིའ། སྐྱོད་ཚ། ད་སྐྱོད་པ་ས་ནང་གོ་མ་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི། སྣང་བ་འགྲོ་ཁམས་རྒྱ་མཚོར་རྟག་རྩེན་པའི། ཕན་མཛད་སྟོབས་བཅུ་མངའ་བ་ལྷ་ཡི་ལྷ། རབ་འབྱམས་དུས་གསུམ་རྒྱལ་བ་ཐམས་ཅད་ལ་ཞུ་ཁན་ཙོགས་ས་གོ་མའི་ཚིག་རྐང་གསུམ་དང་ཏེ་ནེ་ང་ཏང་གསུམ། ཚིག་རྐང་གཉིས་ཙོགས་པོ་ཞུས་སང་ད། ཚིག་རྐང་གཉིས་ཙོགས་པོའི་ཏེ་ནེ་སངས་རྒྱས་སི་ཡོན་ཏན་པོ་བརྗོད་དེ་ནོག་ག་ལ། ཐུབ་པ་སངས་རྒྱས་བཅོམ་ལྡན་འདས་སི་ཡོན་ཏན་པོ་ཏེ་ནེ་ཨི་ཟུག་ཡོན་ཏན་དང་ལྡན་འདུག། ཏེ་ཡོན་ཏན་དང་ལྡན་ཁན་བོ་ལྷ་ཡི་ལྷ་སངས་རྒྱས་བཞུགས་ཏེ་ནོག། ཏེ་སངས་རྒྱས་བཞུགས་པ་ས་ན་ཏེ་ལྷ་ཡི་ལྷ་ཡོན་ཏན་ཐམས་ཅད་དང་ལྡན་པའི་སངས་རྒྱས་ཉེ་རང་ང་ཏེ་ནེ་ང་ཞའི་གསོལ་བ་བཏབ་པ་ཞུ་ཁན་བོ་འུ་ཟུག་ཅིག་ཞུས་ཟེར་ན་ག་ལ། སྐྱོད་པ་གོ་མའི་ཚིག་གཉིས་དང་པོ་ཙོགས་ཤིག་ཏེ་ནེ་ང་ཏང་སངས་རྒྱས་སི་ཡོན་ཏན་བརྗོད་དེ་ན་ཀ་བོ་ཁྱེར་ཏེ་ན་ཡོན་ཏན་པོ་ཁྱེར་ཏེ་ན་སྤངས་པའི་ཡོན་ཏན་རྟོགས་པའི་ཡོན་ཏན། ཅི་ཟེར་ནོག། གཞན་དོན་ཅི་ཟེར་རང་དོན་རྟོགས་པ་ཕུན་ཚོགས་གཞན་དོན་སྤང་བ་ཕུན་ཚོགས་ཏེ་སྒྲུབ་པའི་ཐབས་ཕྲིན་ལས་ཕུན་ཚོགས་ཞུ་ཁན་ཙོགས་དུས་རྒྱུན་ནེ་ང་ཏང་ཞུ་ར། ཏེ་ནེ་འོ་ཏེ་ཏེ་ན་བའི་ཀ་ནེ་ང་ཏང་ཞུས་ཟེར་ནོག་ག་ལ། སངས་རྒྱས་སི་ཡོན་ཏན་བརྗོད་སྟངས། ཏེ་ན་ཀ་ནེ་ཞུས་ཟེར་ན་དུས་རྒྱུན་ནེ་ང་ཏང་རྟོག་པའི་དྲ་བ་རྣམ་སེལ་ཞིང་། ཟབ་ཅིང་རྒྱ་ཆེའི་སྐུ་མངའ་བ། ཀུན་ཏུ་བཟང་པོའི་འོད་ཟེར་དག། ཀུན་ནས་འགྲོ་ལ་ཕྱག་འཚལ་ལོ་ཞུས་ཟེར་ང་ཏང་འོ་ད་དུས་རྒྱུན་ནེ་ང་ཏང་ཨ་ཟུག་གོ་ཐུབ་པ་སངས་རྒྱས་བཅོམ་ལྡན་འདས་ལ་མཆོད་པ་བརྗོད་སྟངས་ཅིག། ད་ཏེ་ཟུག་ཀ་ནེ་ང་ཏང་ཡོན་ཏན་བརྗོད་སྟངས་ཏེ་ཀ་ནེ་ཅིག་ལེབ་བ་ནོག། ང་ཏང་དུས་རྒྱུན་ནེ་འོ་ད་རྣམ་འགྲེལ་ནང་ཏེ་འོ་ན་འོ་ད་ཏེ་ཙོགས་ནོག་ག་ལ། སྐྱོད་པ་ས་ན་སྤངས་རྟོགས་སྤངས་ཞུ་ཅིག་དང་མཉམ་པོ་ཏེ་ནེ་སྤངས་པའི་ཡོན་ཏན་རྟོགས་ཞུ་ཅིག་དང་རྟོགས་པའི་ཡོན་ཏན་ཞུས་ཟེར་ན་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི། སྤངས་པའི་ཡོན་ཏན་དང་རྟོགས་པའི་ཡོན་ཏན་ད་ངས་མ་རྒྱས་པ་ཅོས་སེ་ཞུ་ན་མ་མང་པོ་ཆ་ཅེས་འདུག་ག་ལ། ད་ཏེ་ཨ་ཟུག་ཆ་ཅེས་ད་དོན་དག་སྙིང་བསྡུས་ཅོས་སེ་ཞུ། སྤངས་པ་ཞུ་ཅིག་དང་མཉམ་པོ་སྤངས་པའི་ཡོན་ཏན་དང་ལྡན་པ་རྟོགས་པའི་ཡོན་ཏན་དང་ལྡན་པ་སོང་། སྤངས་པའི་ཡོན་ཏན་ཞུ་ན་སངས་རྒྱས་ཀྱི་ཏེ་ནེ་ང་ཏང་ཅི་ཟེར་ཆ་ཉོན་མོངས་པ་དང་ཤེས་བྱའི་སྒྲིབ་པ་མཐའ་དག་དང་བྲལ་བ་དེ་དག་ཐམས་ཅད་སྤངས་པ་ཡིན་ཙང་སྤངས་པའི་ཡོན་ཏན་དེ་དག་ཐམས་ཅད་སྤངས་ཏེ་ཀ་བོ་ཁྱེར་ཏེ་ན་ད་མདོར་ན་ང་ཏང་སྡིག་པ་མི་དགེ་བ་ཏེ་ཙོགས་སེ་ང་ཏང་ཏེ་ནེ་ང་ཏང་ཉོན་མོངས་པ་ཐམས་ཅད་སྤངས་པ་ཡིན་ཙང་དེ་སྤངས་པ་ལ་བརྟེན་ནས་ཏེ་ནེ་ང་ཏང་ཐར་པའི་གོ་འཕང་ཅིག་ཡང་ན་སངས་རྒྱས་སི་གོ་འཕང་པོ་ཐོབ་པ་ཡིན་ཙང་སྤངས་པའི་ཡོན་ཏན་ཞུ། རྟོགས་པའི་ཡོན་ཏན་ཞུ་ཅིག་དང་དེ་སྤངས་པ་དང་ཏེ་ནེ་ང་ཏང་ཆོས་ཚང་མ་ཅི་ཞིག་ཡིན་ན་མ་ལུས་པ་ཧ་གོ་ཅེས་རྟོགས་པའི་ཡོན་ཏན་དང་ལྡན་ཡོད་ཀྱང་དེ་ལྡན་པ་ས་ན་དེ་བ་རྟོགས་པའི་ཡོན་ཏན་ཞུ་རུང་། འོ་དེ་སྤངས་པ་དང་རྟོགས་པའི་ཡོན་ཏན་དེ་ནི་ཕྲིན་ལས་ཀྱི་ཡོན་ཏན་དང་ལྡན་མཁན་ནི་སངས་རྒྱས་ལ་ང་ཞའི་མཆོད་པ་གསོལ་བ་འདེབས་པ་ཞུ་མཁན་པོ་ནོག། སྤངས་རྟོགས་ ཞུ་ཁན་སྤངས་པ་ཞུ་བ་ཅིག་དེ་ཉམ་པོ་སྡིག་པ་མ་ལུས་པ་ཉོན་མོངས་པ་ཤེས་བྱའི་སྒྲིབ་པ་ཚང་མ་སྤངས་པ་ལ་བརྟེན་ནས་ང་ཏང་ཐོབ་པ་ཏེ་ནེ་ང་ཏང་ཐོབ་བྱ་ཞིག་ཀྱག་ཀ་བོ་ཁྱེར་ཏེ་ན་འགོག་པའི་བདེན་པ་ཞུ་ཁན་ཡང་ན་ང་ཏང་ཅི་ཞུ་ཅེ་ན་ཏེ་ན་ད་ཏེ་སྤངས་པ་ལ་བརྟེན་ནས་ང་ཏང་སངས་རྒྱས་ཀྱི་གོ་འཕང་ཅིག་ཐོབ་པ་ནོག་པ་ལ། ད་ཏེ་ཞུ་ན་འགྲིག་ཅེ་འདུག། སྤངས་ཡོན་ཏན་རྟོགས་པའི་ཡོན་ཏན་ཞུ་ན་དག་ས་ཞུ་ཁན་ཙོགས་ན་ང་ཏང་ཆོས་ག་ཟུག་ཞིག་ཨིན་ན་ཤེས་བྱ་ག་ཟུག་ཞིག་ཨིན་ན་ག་ཟུག་ཞིག་ཨིན་ན་ཚང་མ་མཁྱེན་ཅེས་སི་ཏེ་ནེ་ཁོང་ཡོན་ཏན་ཅིག་ལྡན་པ་ཟེར་ན་ཏེ་བོ་རྟོགས་པའི་ཡོན་ཏན་ཨིན་ཞུ་ནོག་ལ། སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི་ལྷུན་རྫོགས་ཡོད་ཅེ་དང་ཏེ་སྤངས་པ་དང་རྟོགས་པའི་ཡོན་ཏན་ལྷུན་རྫོགས་ཟེར་ན་ཚང་མ་ཞུ་ཟེར་ན་ཚང་མ་དང་ལྡན་འདུག། ཚང་མ་ཉེ་རང་རྒྱུད་ལ་མངའ་རུག་ཡང་ན་ཉེ་རང་ལྡན་འདུག་ཞུ་བ་འདུག། སྤངས་རྟོགས་ཡོན་ཏན་ལྷུན་རྫོགས་ཞུ་ས། ཕྲིན་ལས་ཀྱི་སྣང་བ་འགྲོ་ཁམས་རྒྱ་མཚོར་རྟག་རྩེན་པའི་ཞུ་ཟེར་ན་ཕྲིན་ལས་ཀྱི་ཞུ་ཅིག་དང་ཉམ་པོ་ཏེ་སྒྲུབ་པའི་ཐབས་ཕྲིན་ལས་ཕུན་ཚོགས། སངས་རྒྱས་ལ་སྤངས་པའི་ཡོན་ཏན་རྟོགས་པའི་ཡོན་ཏན་ཏེ་དག་ལྡན་ན་ནོག། ཏེ་ལྡན་པ་སང་ན་ཏེ་ལ་བརྟེན་ནས་གདུལ་བྱའི་རྒྱུད་ལ་ཏེ་ནེ་ང་ཏང་ཏེ་ལ་བརྟེན་ནས་ཏེ་ནེ་གཞན་དོན་སྒྲུབ་པའི་ཐབས་ཕྲིན་ལས་ཕུན་ཚོགས་ཞུ་ནོག། ཏེ་ནེ་སངས་རྒྱས་ལ་གཞན་དོན་སྒྲུབ་པའི་ཐབས་ཕྲིན་ལས་ཕུན་ཚོགས་ཡོད་ཞུ་ནོག། ཀ་བོ་ཁྱེར་ན་ང་ཏང་དུས་རྒྱུན་ནེ་སངས་རྒྱས་སི་ཕྲིན་ལས་ཞུ་ན་ཏེ་ནེ་འོ་ད་ཏེ་ཞུ་ན་པ་ང་ཏང་ཡེ་ཤེས་བཅུ་གི་བདག་རྐྱེན་བྱེད་པ་ལ་ཏེ་ནེ་གདུལ་བྱའི་རྒྱུད་ཀྱི་རྣམ་དཀར་གྱི་ཡོན་ཏན་ཏེ་ནེ་ཡེ་ཤེས་བཅུ་གི་ང་ཏང་སངས་རྒྱས་ཀྱི་ཏེ་ནེ་ཨ་ཟུག་གོ་ཅི་ཟེར་ཅེ་ན་ཕྲིན་ལས་ཞུ་ནོག་པ། འོ་ད་ཏེ་བོ་ཏེ་སྐྱོད་པ་ཏེ་བོ་མདོར་ན་གདུལ་བྱའི་རྒྱུད་ཀྱི་ང་ཏང་རྒྱུད་ཀྱི་ཏེ་ནེ་དགེ་བ་སྣ་གཅིག་ཨིན་ན་སངས་རྒྱས་ཀྱི་ཕྲིན་ལས་ཨིན་ཞུ་ནོག་ལ། སངས་རྒྱས་ཀྱི་ཕྲིན་ལས་བོ་ཁྱེར་ན་གདུལ་བྱའི་རྒྱུད་ཀྱི་ཡོན་ཏན་ཡང་ན་དགེ་བ་སྣ་གཅིག་ཨིན་ན་སངས་རྒྱས་ཀྱི་ཕྲིན་ལས་ཨིན་ཟེར་ནོག། ཀ་བོ་ཏེ་དགེ་བ་སྣ་གཅིག་ག་ཟུག་ཞིག་ཨིན་ན་ཏེ་ཚང་མ་སངས་རྒྱས་སི་ཏེ་ནེ་ཡེ་ཤེས་བཅུ་གི་བདག་རྐྱེན་བྱེད་པ་ལ་ཏེ་ནེ་འབྱུང་ཁན་ཞིག་མ་ནེ་ཏེ་མ་འབྱུང་ཁན་ཞིག་མ་ནེ་མེད་ཞུ་ནོག། མདོར་ན་སངས་རྒྱས་སི་རྐྱེན་བྱེད་པ་ལ་བརྟེན་ནས་འབྱུང་ཁན་ཞིག་མ་ནེ་སངས་རྒྱས་སི་རྐྱེན་མ་བྱས་པ་ལ་བརྟེན་ནས་འབྱུང་ཁན་ནི་དགེ་བ་སྣ་གཅིག་མེད་ཞུས་ཟེར་ན་མདོར་ན་དོན་དག་པོ། ད་ཏེ་འུ་ཟུག་ཞུས་ཟེར་ན་ག་ལ་ད་ཏེ་མ་ཡི་ཨ་ཟུག་གོ་ཆ་ན་འགྲིབ་ཆ་ན་མ་ཡང་མཁྱེན་ཅེས་ས་དཀགས་པོ་ཆེན་ས་མ་རག། ད་དོན་དག་འུ་ཟུག་ཞིག་ཧྲོབ་ཧྲོབ་ཞིག་མཁྱེན་ན་འགྲིག་ཅེས་འདུག་ག་ལ། ད་འོ་ཏེ་སྐྱོད་པ་ས་ན་སྤངས་པའི་ཡོན་ཏན་རྟོགས་པའི་ཡོན་ཏན་ཡོངས་སུ་རྫོགས་པ་དང་ལྡན་ཁན། དེའང་ཕྲིན་ལས་ཀྱི་སྣང་བ་འགྲོ་ཁམས་རྒྱ་མཚོ། ཕྲིན་ལས་ཞུ་ན་དག་ས་ངས་ཞུས་ས། ཡེ་ཤེས་བཅུ་གི་ཕྲིན་ལས་ཀ་བོ་ཁྱེར་ཏེ་ན་ཡེ་ཤེས་བཅུ་གི་ཕྲིན་ལས་ཞུ་ཁན་པོ་དག་ས་ངས་དོན་དག་པོ་ཞུ་ཞིག་ཡང་བསྐྱར་དུ་ངས་མི་ཞུ། ཕྲིན་ལས་ཀྱི་སྣང་བ་ཏེ་ནེ་སྣང་བ་ཞུ་ཅེ་ན་ཕྲིན་ལས་ཡེ་ཤེས་བཅུ་གི་ཕྲིན་ལས་བོ་ཁྱེར་ཏེ་སྣང་བ་ཡང་ན་སྒྲོན་མ་ཞུ་ཙོགས་ང་ཏང་འོད་ཟེར་ཙོགས་དཔེ་བོར་ཏེ་ཧ་ལ། ཏེ་ཡེ་ཤེས་བཅུ་གི་ཕྲིན་ལས་པོ་སྣང་བ་འགྲོ་ཁམས་རྒྱ་མཚོ་ཟེར་ན་རྟག་རྩེན་པའི་ཏེ་ནེ་ང་ཏང་འགྲོ་བའི་ཁམས་ཏེ་ནེ་ང་ཏང་འགྲོ་བ་རིགས་དྲུག་ཁམས་གསུམ་སྐྱེ་གནས་བཞི་འགྲོ་བའི་ཁམས་མ་མང་པོ་རྒྱག་པ་རྒྱ་མཚོ་ནང་བཞིན་མང་པོ་རྒྱག་ཏེ་ཐམས་ཅད་ལ་ཁྱབ་པ་ཞུ་ཟེར་ན་ཁྱབ་སྟེ་ཡོད་ཀྱག་ཞུ་ཟེར་ན་ལ་ཁྱབ་འདུག་ཉེ་རང་ཁྱབ་པ་མཛད་འདུག་ཞུ་ཙོགས་ཤིག། ཕྲིན་ལས་ཀྱི་སྣང་བ་འགྲོ་ཁམས་རྒྱ་མཚོ་ཟེར་རྟག་རྩེན་པའི་ཞུ། འགྲོ་བ་སེམས་ཅན་ཐམས་ཅད་ལ་ཏེ་ཡེ་ཤེས་བཅུ་གི་ཕྲིན་ལས་ཉེ་རང་ཡེ་ཤེས་བཅུ་གི་ཕྲིན་ལས་བོ་འགྲོ་བ་སེམས་ཅན་ཐམས་ཅད་ཀྱི་ཁམས་ཐམས་ཅད་ལ་ཁྱབ་འདུག་ཞུ་ཟེར་ན་དོན་དག་པོ་ཕྲིན་ལས་ཀྱི་སྣང་བ་འགྲོ་ཁམས་རྒྱ་མཚོ་རྟག་རྩེན་པའི། ཏེ་ཁྱབ་པ་ཡིན་ཙང་ཁྱབ་འདུག། ཏེ་ཁྱབ་པའི་ཏེ་ནེ་ཕན་མཛད་སྟོབས་བཅུ་མངའ་བ་ལྷ་ཡི་ལྷ་ཞུ་ཟེར་འདུག། ད་ཁྱབ་འདུག་ཞུ་ཟེར་ན་ལ་ད་ཏེ་ཀ་ནེ་ཏེ་འགྲོ་བ་སེམས་ཅན་ཐམས་ཅད་ལ་ཏེ་ནེ་སངས་རྒྱས་ཀྱི་ཕྲིན་ལས་བོ་ཁྱབ་འདུག། ཁྱབ་པ་ཙམ་དུ་མ་ཚད་སངས་རྒྱས་ཀྱི་ཕྲིན་ལས་ཁྱབ་པ་ལ་ཁྱབ་པའི་ཏེ་ནེ་ཕན་པ་དང་ཕན་པ་མཛད་ཁན་ནི་འགྲོ་བ་སེམས་ཅན་ཐམས་ཅད་ཡ་སངས་རྒྱས་ཀྱི་ས་ལ་འདྲེན་ཟེར་ན་ག་ཟུག་ཞུ་ན་ད་ཕན་པ་མཛད་ཁན་ཏེའང་ཏེ་ནེ་སྟོབས་བཅུའི་ཡོན་ཏན་མངའ་ཁན་མངའ་བ་ཟེར་ན་རྒྱུད་ལ་ལྡན་ཁན་ཏེ་ནེ་འགྲོ་བ་སེམས་ཅན་ལ་ཕན་པ་མཛད་ཁན། ཀ་བོ་ཁྱེར་ཏེ་ན་འགྲོ་བ་སེམས་ཅན་ཐམས་ཅད་ལ་ཡེ་ཤེས་ཀྱི་སྣང་བ་ཏེ་ནེ་ང་ཏང་ཁམས་ཐམས་ཅད་ལ་འཇུག་སྟེ་ཁྱབ་པ་ཙམ་དུ་མ་ཚད་འགྲོ་བ་སེམས་ཅན་ལ་ཕན་པ་མཛད་ཁན་ཏེ་ཕན་པ་མཛད་ཁན་ཏེ་ན་ཙོགས་སྟོབས་བཅུ་མངའ་བ་ཡོན་ཏན་སྟོབས་བཅུ་མངའ་བ་ཡང་ན་ཡོན་ཏན་སྟོབས་བཅུ་དང་ལྡན་ཁན་ལྷ་ཡི་ལྷ་ཞུ་ཟེར་ནོག། སུ་ནོག་ཞུ་ན་ཏེ་བོ་ལྷ་ཡི་ལྷ་ནོག། ལྷ་ཡི་ལྷ་ཞུ་ཁན་པོ་སངས་རྒྱས་བཅོམ་ལྡན་འདས་ས་ཞུ་ཟེར་ནོག། ད་ང་ཏང་ཙ་ར་ཚུར་མང་པོ་སོང་། ད་ཅི་ཞུ་ཟེར་ནོག་ཟེར་ན་དོན་དག་སྙིང་བསྡུས་ངས་ཞུ་ན་ལ། འོ་ད་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི་ཟེར་ན་སྤངས་པ་དང་སྤངས་པའི་ཡོན་ཏན་རྟོགས་པའི་ཡོན་ཏན་ཡོངས་སུ་རྫོགས་པ་དང་ལྡན་ཁན། ཏེ་ཕྲིན་ལས་ཀྱི་སྣང་བ་འགྲོ་ཁམས་རྒྱ་མཚོ་རྟག་རྩེན་པའི་ཞུ་ཅིག་དང་ཉམ་པོ་ཅི་ཞུ་ཟེར་ན་འོ་ད་སངས་རྒྱས་སི་ཕྲིན་ལས་ཡང་ན་བྱིན་རླབས་ཞུ་ན་འགྲིག་ཅེ་ནི་ཡེ་ཤེས་བཅུ་གི་ཕྲིན་ལས་ཏེ་ནེ་ཉེ་རང་ཡེ་ཤེས་བཅུ་གི་ཕྲིན་ལས་པོ་ཉེ་རང་ཕྲིན་ལས་པོ་ཏེ་ནེ་འགྲོ་བ་སེམས་ཅན་ཐམས་ཅད་ཡང་ན་སངས་རྒྱས་སི་འགྲོ་བ་སེམས་ཅན་ཐམས་ཅད་ལ་ཁྱབ་ཁན་རྒྱ་མཚོ་ནང་བཞིན་ཏེ་ནེ་མང་པོ་པ་ཡོད་ཀ་ར་ང་ཏང་འགྲོ་བའི་ཁམས་ཏེ་ཚང་མ་ལ་ཁྱབ་པ་མཛད་ཁན་ཁྱབ་པ་ཙམ་དུ་མ་ཚད་ཏེ་ནེ་ང་ཏང་ཕན་ཁྱབ་སྟེ་ཏེ་ནེ་འགྲོ་བ་སེམས་ཅན་གྱི་ཕན་པ་མཛད་ཁན་འགྲོ་བ་སེམས་ཅན་ལ་ཕན་པར་མཛད་ཁན་པོ་ཕན་པ་མཛད་ཁན་ཏེ་ན་ཙོགས་ས་སྟོབས་བཅུ་མངའ་བའི་ཡོན་ཏན་དང་ལྡན་ཁན་པོ་ ཏེ་ནེ་ཉེ་རང་བཞུགས་སེ་ནོག། སུ་ཉེ་རང་བཞུགས་ན་ལྷ་ཡི་ལྷ་ཉེ་རང་བཞུགས་སེ་ནོག། ལྷ་ཡི་ལྷ་བཞུགས་ཁན་བོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་ས་ཁོ་ནོག། ཀ་བོ་ཁྱེར་ཏེ་ན་ལྷ་ཡི་ལྷ་བཞུགས་ནོག། དུས་རྒྱུན་ནེ་ནམ་ཞིག་ཨིན་ན་ང་ཏང་ཏེ་བོ་ནང་རྟགས་ཅོ་གོས་ས་ནོག། ལྷ་ཡི་ལྷ་བཞུགས་ཁན་བོ་མང་པོ་ཡོད་ནོག་ལ། ང་ཏང་ཏེ་བོ་ཁྱེར་ཏེ་ན་སངས་རྒྱས་སི་མཚན་བཞུགས་ན་སངས་རྒྱས་ལྷ་བཞུགས་ནོག། ང་ཏང་ཚིག་མང་པོ་ཞིག་ནས་དང་གོ་ཏམ་སངས་རྒྱས་དཔའ་བོ་བདུན་ལ་ཕྱག་འཚལ་ལོ་ཞུ་ཁན་བོའི་ཀ་ན་ཡོང་ཅེས་ང་ཏང་ཤཱཀྱ་ཐུབ་པའོ། ཤཱཀྱ་ཐུབ་པ་གོ་ཏམ་ལྷ་ཡི་ལྷ་སངས་རྒྱས་དཔའ་བོ་བདུན་ལ་ཕྱག་འཚལ་ལོ། ཤཱཀྱ་ཐུབ་པ་གོ་ཏམ་ལྷ་ཡི་ལྷ་ཞུས་སེ་འདུག། ལྷ་ཡི་ལྷ་ཞུ། ལྷ་ཡི་ལྷ་ཅི་ཞུས་སེ་ནོག་ཟེར་ན། ལྷ་ཞུ་ན་ང་ཏང་ཚངས་པ་དང་བརྒྱ་བྱིན་ལ་སོགས་པ་ང་ཏང་ལྷ་ཞུ་ནོག་ག་ལ། ང་ཏང་ཏེ་བོ་ལྷ་ཞུ་ནོག། ཏེ་བོ་ནའང་ལྷ་ཙོགས་སེ་ནོག། ཏེ་བོ་ནའང་མཆོད་པ་བརྗོད་ཅེས་ལྷ་ཙོགས་སེ་ས། ཏེ་བོ་ནེ་ཏེ་ནེ་ཁོང་ནེ་ཨ་ཟུག་དབུ་བོ་ཁྱེར་ཏེ་ན་སངས་རྒྱས་སི་ཞབས་པ་ཐུག་ག་ནོག། ཏེ་བོ་ནང་སངས་རྒྱས་ས་ལྷ་ནང་བཞིན་རྩི་ནོག། ལྷ་ཙོགས་རྩི་བ་ས་ན་སངས་རྒྱས་ས་ལྷ་ཡི་ལྷ། ལྷ་ཟེར་ཡང་ལྷ་ཨིན་ནོག། ལྷ་ཟེར་ཡང་ལྷ་ཙོགས་བཞུགས་པ་ས་ན་ཏེ་ཕི་ལྷ་ཡི་ལྷ་ཞུ་ནོག། ལྷ་ཡི་ལྷ་ཟེར་ཏེ་གཉིས་ཞུས་སེ་འདུག། ཏེ་བོ་ནམ་ཨིན་ན་སངས་རྒྱས་ས་ཞུ་ག་ནོག་ལ། ལྷ་ཡི་ལྷ་ཞུ་ཁན་བོ་ཁྱེར་ཏེ་ན་ཕན་ཚ་སྟོབས་བཅུ་མངའ་བ། འོ་སྟོབས་བཅུ་ཕན་པ་མཛད་ཁན་ཏེ་ན་ཙོགས་ས་སྟོབས་བཅུའི་ཡོན་ཏན་དང་ལྡན་ཁན་སྟོབས་བཅུའི་ཡོན་ཏན་མངའ་ཁན་ལྷ་ཡི་ལྷ་ཉེ་རང་ཞུས་སེ་ནོག་ལ། འོ་ད་ལྷ་ཡི་ལྷ་ཞུ་ཅེས་ན་འོ་ད་སངས་རྒྱས་ལྷ་ཡི་ལྷ་ཞུ་ཁན་བོ་ཏེ་ནེ་སངས་རྒྱས་ལ་འཇུག། འོ་ད་ལྷ་ཡི་ལྷ་ཏེ་བོའང་སུ་བཞུགས་སེ་ནོག་ཟེར་ན་ལྷ་ཡི་ལྷ་ཉེ་རང་བཞུགས་སེ་ནོག། ཏེ་བོའང་རབ་འབྱམས་ལྷ་ཡི་ལྷའང་སངས་རྒྱས་སང་རབ་འབྱམས་དུས་གསུམ་རྒྱལ་བ་ཐམས་ཅད་ལ་རབ་འབྱམས་ཞུ་ཅེས་དང་མཉམ་པོ་ཏེ་ནེ་ང་ཏང་མཐའ་མེད་པ་མུ་མཐའ་མེད་པ་ཀ་ནེ་ཡོད་ཁན་ད་ཀ་ན་ང་ཏང་གྲངས་མེད་ཁན་ནི་སངས་རྒྱས་དང་ཏེ་ན་ཙོགས་ས་ང་ཏང་དུས་གསུམ་གྱི་སངས་རྒྱས་ཐམས་ཅད་ལ་ང་ཏང་གསོལ་བ་བཏབ་སྟེ་ནོག་ལ། རབ་འབྱམས་དུས་གསུམ་རྒྱལ་བ་ཐམས་ཅད་ལ་དུས་གསུམ་འདས་མ་འོངས་ད་ལྟ་བའི་སངས་རྒྱས་ཐམས་ཅད་ལ་ཏེ་ནེ་ང་ཅི་གསོལ་བ་དྲག་པོ་བཏབ་པ། སྙིང་ཁུང་རུས་པའི་གཏིང་ནེ་ང་ཅི་གསོལ་བ་བཏབ་པ་ཡོད་ཞུས་སེ་ན་བདག་ཅག་དོན་ཞུ་དྲག་པོའི་གསོལ་འདེབས་ན། འོ་ཏེ་རབ་འབྱམས་དུས་གསུམ་རྒྱལ་བ་ཐམས་ཅད་ལ་ཏེ་ནེ་ང་ཅི་གསོལ་བ་བཏབ་པ་དང་ང་ཅི་གདུང་ཤུགས་དྲག་པོའི་སྒོ་ནེ་སྙིང་ཁུང་རུས་པའི་གཏིང་ནེ་གསོལ་བ་བཏབ་པ་ཡོད། གསོལ་བ་བཏབ་བྱ་ཡོད། གསོལ་བ་ཅི་བཏབ་པ་ཡོད་ཞུ་ན་ཏེ་ནེ་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཟེར་ཏེ་ནེ་སྐུ་ཚེ་ཏེ་ནེ་བརྟན་ཅིང་མཛད་འཕྲིན་རྒྱ་ཆེ་ཟེར་སྐུ་ཚེ་བརྟན་ཅེས་དང་ཏེ་ན་ཙོགས་ཁོང་གི་ཐུགས་ཀྱི་ཏེ་ནེ་བཞེད་དོན་ག་ཟུག་ཞིག་ཡོད་ན་ཏེ་ཐམས་ཅད་ཏེ་ནེ་འབད་པ་མེད་པར་ལྷུན་གྱིས་གྲུབ་པའི་ཏེ་ནེ་ཉེ་ཞ་འུ་ནི་བྱིན་གྱིས་བརླབ་པ་མཛད། ང་ཅི་ཉེ་ཞ་གསོལ་བ་བཏབ་པ་མཛད། ང་ཅི་ཉེ་ཞ་གསོལ་བ་བཏབ་པ་གསོལ་བ་བཏབ་ཁན་ནང་བཞིན་ཏེ་ནེ་ཉེ་ཞའི་ཏེ་དག་ང་ཅི་ཞུ་ཁན་བོ་གཙོ་བོ་ཁྱེར་ཏེ་ན་ཁོང་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཟེར་ཏེ་ནེ་སྐུ་ཚེ་ཏེ་ནེ་མི་ཤིགས་པ་བསྐལ་བརྒྱར་བར་དུ་བརྟན་ཅེས་དང་ཏེ་ན་ཙོགས་ས་ཏེ་ནེ་ཁོང་གི་ཐུགས་ཀྱི་བཞེད་དོན་ག་ཟུག་ཞིག་ཨིན་ན་ཏེ་ཐམས་ཅད་འབད་མེད་འབད་པ་མེད་པར་དོན་ནི་འགྲུབ་ཅེས་སི་ཉེ་ཞའི་བྱིན་གྱིས་བརླབ་པ་མཛད་ཞུས་སེ་ན་འོ་ཏེ་བོ་ཞུས་སེ་ན་ལ། མདོར་ན་དེ་རིང་ཏེ་བོའི་ཁྱེར་ཏེ་ན་ང་ཏང་སྤངས་རྟོགས་ཡོན་ཏན་ལྷུན་རྫོགས་ཕྲིན་ལས་ཀྱི་ཞུ་ནོ་རབ་འབྱམས་དུས་གསུམ་རྒྱལ་བ་ཐམས་ཅད་ལ་ཞུ་ཁན་ཚུགས་པ་དུས་གསུམ་གྱི་རྒྱལ་བ་སངས་རྒྱས་ཐམས་ཅད་ལ་ང་ཏང་གསོལ་བ་བཏབ་པ་མཛད་དེ་ན་ལ། དུས་གསུམ་གྱི་སངས་རྒྱས་ཐམས་ཅད་ལ་ད་སྤངས་རྟོགས་ཡོན་ཏན་ལྷུན་རྫོགས་ད་ངའི་སྒོ་ནེ་མི་ཞུ་ད་ཞུ་ན་ཡུ་མང་མང་ཅན་ཅི་དང་ཨི་ཚིག་ཀུན་ཏུ་ནི་ཨི་རྒྱལ་བའི་ཞབས་བརྟན་ནི་ཨི་ཚིག་ཀུན་ས་བིག་དྲག་པོ་ཙོགས་དོ་ལ་ཟབ་མོ་ང་ཏང་ཧ་གོ་ཅེས་མི་ནུག་ཅིག་ཨ་ཟུག་གོ་བཀྲོལ་ཏེ་ཏེ་ནེ་རྒྱས་པ་ཅོས་ཏེ་ཞིབ་ཚགས་ཅོས་སེ་ཞུ་ན་ནི་མ་མང་པོ་འགོར་ཤེས་འདུག་ག་ལ། བདེན་པའི་རང་ཨིན་ན་ཧ་ལ་ཤེས་ཨ་ཟུག་དོ། ཨ་ཟུག་གོ་ཚིག་ཀུན་མ་ནེ་ཨ་ཟུག་གཏིང་ཟབ་པོ་མ་འགྲིབ་ཨ་ཟུག་དོ། ཤོད་ད་ས་ན་ལ་ཟབ་མོ་ཞིག་མི་ནུག་ག་ལ། ང་ཏང་ཨ་ཟུག་གཏམ་ཞུ་བཏང་ཅེས་ཤིག་ན་ཨེག་དམ་ཧ་གོ་ཅང་ཨིན་ན་ད་ཨི་ཚིག་པོའི་ཨི་ཟུག་ཞིག་ལྟ་ན་ད་གོ་མ་ཚིག་པོའི་ཁྱེར་ཏེ་ན་གང་རབ་འབྱམས་རྒྱལ་བའི་ཞུ་ཁན་པོའི་ཁྱེར་ཏེ་ན་ཏེ་ནེ་ང་ཏང་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ལ་གསོལ་བ་བཏབ་པ། གཉིས་པའི་ཁྱེར་ཏེ་ན་ཏེ་ནེ་ང་ཏང་ཅི་ཟེར་ཅེ་ན་ཡི་དམ་གྱི་ལྷ་ཚོགས་རྣམས་ལ་གསོལ་བ་བཏབ་པ། གསུམ་པའི་ཁྱེར་ཏེ་ན་ང་ཏང་ཚིག་རྐང་གསུམ་པ་སྤངས་རྟོགས་ཡོན་ཏན་ཞུ་ཁན་པོའི་ཏེ་ནེ་ང་ཏང་དུས་གསུམ་གྱི་རྒྱལ་བ་ཐམས་ཅད་སངས་རྒྱས་ཐམས་ཅད་ལ་ང་ཏང་སྐུ་མདུན་གསོལ་བ་སྐུ་ཚེ་བརྟན་ཅེས་སི་གསོལ་བ་བཏབ་པ་འོ་ཟུག་ཞིག་ཨིན་བསམ་སྟེ་གསོལ་རང་རང་ཏེ་ལ་བློ་ཏེ་ནེ་བསམ་པའི་ནང་ཤར་རེ་ཤར་རེ་ཡོང་ན་ཏེ་ནེ་ཏེ་བོའི་ཞབས་བརྟན་དོན་མཛད་ནེ་ཏེ་བོའི་ཚིག་ང་ཏང་ཏན་ཏན་ལ་ཕན་ཅེས་སོང་ལ། འོ་ད་ཨི་ཁ་ཏོ་སངས་རྒྱས་ས་ཨི་ཟུག་གསོལ་བ་བཏབ་སྟེ་ཨི་ཁ་ཏོ་ལྷ་ཆོས་སྐྱོང་བ་ལ་གསོལ་བ་བཏབ་སྟེ་ཨི་ཁ་ཏོ་ཨི་ཟུག་ཨི་ཟུག་ཨིན་བསམ་ན་ཏེ་བོ་ང་ཏང་ཨ་ཟུག་སྐྱོད་དེན་བསམ་རག། ཇུ་ལེ་ཐུགས་རྗེ་ཆེ། གལ་ཏེ་ཨི་ཀ་ནེ་ཉེ་ཞ་ཧ་མ་གོ་ཅེ་ན་ཏེ་ཟུག་ཧ་མ་གོ་ཁན་མང་པོ་སྐྱོད་ཅེ་ན་ད་ཡུ་ནི་ཚིག་ན་ཨ་ཟུག་དྲག་པོ་མང་པོ་འདུག། སྐྱོད་ད་ས་ན་ཧ་མ་གོ་ཡང་ཨིན་ན་ཌའུཊ་ཡོད་ན་ཡང་ཐེ་ཚོམ་ཡོད་ན་ད་ག་ཟུག་ཅེ་ན་ཏེ་ནེ་མ་ན་ཧ་མ་གོ་བསམ་ན་ཉེ་ཞའི་ཀ་དྲི་བ་བོར་ར་མཛད་ད་ལ། དྲི་བ་བོར་ན་ཏེ་ནེ་ངས་གང་ཐུབ་པ་ཏེ་ངས་ཨི་ཀ་གསལ་པོ་ཞུ་མཛད་ཅེས་སི་ངས་ཨ་ཟུག་ཅོ་ཅེས་སི་ངས་ཨ་ཟུག་གོ་རེ་བ་ཕུལ་ལེན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།